ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏ, ଏ, ଏ ପିଲା। ଶୁଣୁଛ? ହଁ, ହଁ। ର, ସ, ପ, ଞ୍ଚ, କ। ର, ସ, ପ, ଞ୍ଚ, କ। ହଁ। ପାଞ୍ଚଟା ଅକ୍ଷରକେ ପାଞ୍ଚଟା ତପ୍ତ ସହିତ ମତେ ବୁଝେଇ। ତପ୍ତ? ହଁ। ଯେନ୍ତା ଭାଗବତ ଚାରି ଅକ୍ଷର ଅଛି। ଭାରେ ଭାବ, ଗରେ ଜ୍ଞାନ, ତରେ ତପ୍ତ, ବରେ ବ୍ରହ୍ମ, ଏନ୍ତା। ହେନ୍ତା ଗୁଟେ ଗୁଟେ। ଇ ପାଞ୍ଚଟା ଅକ୍ଷର ତପ୍ତ ମତେ ବୁଝେଇ। ନାଇଁ, ତମର ବାସ୍ନା କେତେ ଗୋ? ମାଇ ଗୋ, ଯେଇ କଥା କହିଲେ ଘରକେ ନେବ। ତାହେଲେ ପହିଲା ଅକ୍ଷରଟା ର। ର ଅକ୍ଷର। ତାପରେ ସ, ତାପରେ ପ, ତାପରେ ଚ, ତାପରେ କ। ଅ ଅକ୍ଷର ପହିଲା ଅ। ରସ ପଞ୍ଚକର ପ୍ରଥମ ଅକ୍ଷର ଆସିଲା ର। ର ଆସିଲା। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। କାଁ ହେଲା ଯେ? ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ସଞ୍ଚି ରଖିଥିଲା ଧନ ଫିଟାଇ ମୁଁ ନେବି ଖୁଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ। ଯେ ତମକୁ କାଏଁ କରବାର ଅଛି? ଯେନ୍ ଯୌବନ ଧନ ସଞ୍ଚି କରି ନେଇ ରଖିଛ ଘରେ। ଯେ ତୁମକୁ କାଣା କରବାର ଅଛି? ହେଟା କୁଞ୍ଚିରେ ଫିଟାମି ଆର୍ ସବୁ ଧନକେ ବୋହି କରି ନେଇ। ଓ, ମେହନତ କରେ ମୁର୍ଗୀ ଆର୍ ଫକୀର ଖାଏ ଅଣ୍ଡା। ଆମେ ଯୌବନକେ ଛଞ୍ଚି କରି ରଖିଛୁ, ସେ ପିଲା ନେବେ ପରେ। ସବୁ ରସକେ ନେଇ କରି ଯିମୁ ନାଇଁ କେ ସଖା। ଇଟା ଗଲା ର। ହଁ, ଏବେ ଆସିଗଲା ସ। ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ, ମାଇ ଗୋ ଶ୍ରୀମତୀ ଆସିବେ ବୋଲି, ମାଇ ଗୋ ଶ୍ରୀମତୀ ଆସିବେ ବୋଲି। ତୁମେ ଆସବ ବୋଲି ସ୍ୱର୍ଣ୍ଣର ମାଲି ଗୁନ୍ଥି କରି କେତେ ମୁଇଁ ଫୁଲ ଶେଯ ସଜେଇଛି, କେତେ ସୁନ୍ଦର ଭାବରେ ପଲଙ୍କରେ, ରତ୍ନ ପଲଙ୍କରେ। ତୁମେ ଯୋଉ ସ୍ୱପ୍ନ ଦେଖୁଛ ନା, ସେଟା ସବୁ ସ୍ୱପ୍ନ ହେଇକି ରହିଯିବ। ଗଦାନେ ପରଫ୍ୟୁମ। ନା, ରହିବ ନା। ମୋର ପାଇଁ ତୁମେ ସ୍ୱର୍ଣ୍ଣ ଚମ୍ପାର ମାଲି ଗୁନ୍ଥିଥିଲ। ଚମ୍ପାର ମାଲି ଗୁନ୍ଥିଥିଲି ଗୋ ମାଇ। ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ, ମାଇ ଗୋ ଶ୍ରୀମତୀ ଆସିବେ ବୋଲି। ସରିଗଲା ସେଇ ଭାବ, ତୁ ମତେ ଦେଲୁ ମୁରୁଛି। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, ଇଟା ଗଲା ସ। ସ ଥି କାଣା ବଏଲ? ସ୍ୱର୍ଣ୍ଣ ଚମ୍ପା। ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ତମର ଲାଗି। ର, ସ ଗଲେ, ଏବେ ଆସିଲା ପ। ପ। ଆଗୋ ପତ୍ନୀ ଯୋଗୁ ସେନାପତି ଗୋ, ମାଇ ପର କଲୁ ରସବତୀ। ପତ୍ନୀ ଯୋଗୁ ସେନାପତି, ଏକଲା ଆର୍ ଭେକଲା ବଲସନ୍ ସଖା। ଯାହାର ପତି ନାହିଁ ସଂସାରେ ତାହାର ଗତି ନାହିଁ। ଗତି ନାହିଁ। ଯାହାର ଯଦି ସ୍ତ୍ରୀ ନାହିଁ ତାର ଶ୍ରୀ ନାହିଁ କହେସନ୍। ତ ସଖା, ପତି ପତ୍ନୀ ଯେନ୍ଟାକେ ଗଲେ ବି ସୁନ୍ଦର ଲାଗ୍ସି। ସୁନ୍ଦର ସଙ୍ଗେ ମତଲବ ନାଇଁ ବାବୁ, ହଏ ଗୋ। ଯେତେ ବଦମାସ ବି ଥିବା ନିଜର ସ୍ୱାମୀ, ନିଜ ସ୍ତ୍ରୀ ଯଦି ଚାହେଲା ବେଲେ ସ୍ୱାମୀକୁ ବଦଲେଇ ଦେଇ ବଦଲେଇ ପାରବା। ମନ୍ ଥି କରି ବାଡ଼ି ବାଡ଼ି ପିଟୁଥିଲେ ବି ସହେଲା। ଏଜ୍ ପିଟବା, କାଟକେ ପିଟବା, 2 ମାସ ପିଟବା, 6 ମାସ। 4 ଦିନ ତ ସୁଧରବା। ପତି ପତ୍ନୀ ଥିଲେ ଯେ ଗୋଟେ ଶୋଭା ପାଏ। ଆଗୋ ପତ୍ନୀ ଯୋଗୁ ସେନାପତି ଗୋ, ମାଇ ଗୋ ପର କଲୁ ରସବତୀ। ପଛନ୍ତେ ଜାଣିବୁ ଏଠି ପଡ଼ିବ କେଉଁ ବିପତ୍ତି। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। ରସବତୀ ଲୋ ମାଇ ରଖିଛୁ ଯୌବନ ସଞ୍ଚି। ପ, ଇହାଦେ ଆସଲା ଚ। ଏବେ ଆସିଗଲା ଚ ଗୋ ମାଇ। ଏବେ ଆସଲା ଚ ନି, ଏବେ ଆସଲା ଗରମ ଚା। ଚା ଆସଲା? ଆଗୋ ଚରୁଣରୁ ମୁଁ ଜାତ ଗୋ, ମାଇ ଗୋ ଚନ୍ଦ୍ର ଗୁରୁଚି ସଙ୍ଗାତ, ଧନ ଗୋ ଚନ୍ଦ୍ର ଗୁରୁଚି ସଙ୍ଗାତ। ଚରୁ ଅନ୍ନରୁ ମୁଇଁ ଜନ୍ମ ହେଇଛେ ଗୋ ମାଇ। ଏ ବୁଆ। ତ୍ରେତୟା ଯୁଗରେ ଯେତେବେଳେ ଦଶରଥ ରାଜାଙ୍କ ଘରେ କୌଣସି ସନ୍ତାନଟା ଜନ୍ମ ନେଇଥାଏ, ତ ସେମାନେ ଗୋଟେ ଯଜ୍ଞ କରିଥିଲେ, ପ୍ରତିଷ୍ଠି ଯଜ୍ଞ। କିଏ କରିଥିଲେ? ତ ଏଇଟା ଦଶରଥ ରାଜା କରିଥିଲେ। କେନ୍ ବ୍ରାହ୍ମଣ ଆସିଥିଲେ ବୋଲଛି? କେନ୍ ବ୍ରାହ୍ମଣ ଆସିଥିଲେ ବୋଲଛ? ଋଷ୍ୟଶୃଙ୍ଗ ଋଷି ଆସିଥିଲେ, ନିଜର ବ୍ରହ୍ମର ଚରୁ ଅନ୍ନକୁ ଦେଇଥିଲେ ବୋଲିକରି କୌଶଲ୍ୟା, କୈକେୟୀ ଏବଂ ସୁମିତ୍ରା ସେମାନେ ଗର୍ଭବତୀ ହେଇଥିଲେ। ଦଶରଥଙ୍କର ବ୍ରହ୍ମରୁ ଜନ୍ମ ନାଇଁ ହେବା? ନାଇଁ, ଦଶରଥଙ୍କର ବ୍ରହ୍ମରୁ ନାଇଁ। ଦଶରଥଙ୍କର ଶରୀର ତ ବ୍ରହ୍ମ ଏଖା ନାଇଁ ଗୋ ମାଇ। ନାଇଁ ଥି ନା, ହାଟା ପୁରା ଶୁଖି ଯାଇଥିଲା ନା। ଦଶରଥ ବ୍ରହ୍ମରୁ କେବଳ ଜଣେ ଜନ୍ମ ହେଇଛନ୍, ସେଟା ହେଲା ବିଭୀଷଣ। ଦଶରଥଙ୍କର ବ୍ରହ୍ମ। ସେଟା ହେଲା ବିଭୀଷଣ। ରାବଣ, ରାବଣ। ମୁଲୁ ମାଇଲେ ଜୀବ ସରି ଦେବତା ସଙ୍ଗେ କିମ୍ପା କଲି। ରାମଚନ୍ଦ୍ର ଜନ୍ମ ହେବେ କେଁ କରି, ମତେ ମାରବେ କେଁ କରି? ବ୍ରାହ୍ମଣ ବେଶ ଧାରଣ କରି କରି ରାବଣ ବ୍ରହ୍ମକେ ଛଣେଇ ନେଇଯାଇଥିଲା ଦଶରଥଙ୍କର। ତେଣୁ କରି କରି ପୁତ୍ରେଷ୍ଟି ଯଜ୍ଞ କଲ ନା? ହଏ, ହଏ। କେତେଟା ରାଣୀ ବିହା ହେଇଥିଲେ? 750 ରାଣୀ। ଆଗୋ ଚରୁ ଅନ୍ନରୁ ମୁଁ ଜାତ ଗୋ, ମାଇ ଗୋ ଚକ୍ର ଘୁରୁଛି ସଙ୍ଗାତ। ଚକ୍ରରେ ଚକ୍ର ଘୁରୁଛି ପୁରାଣରେ ରହିଅଛି। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, ଇଟା ଗଲା ଗୋ ମାଇ ଚ। ଏବେ ଆସିଗଲା ଲାଷ୍ଟ ଅକ୍ଷର କ। କ ଟା ଯଦି କହିଲେ ରସ ପଞ୍ଚ କ ହେଲା। କ, କ ରେ। ଆଗୋ କହନ୍ତି କଳା କହ୍ନାଇ ରସ ପଞ୍ଚକ ବୁଝାଇ। କହନ୍ତି କଳା କହ୍ନାଇ ରସ ପଞ୍ଚକ ବୁଝାଇ। ରାଧିକା ହୋଇଲେ ବାଇ ଚିନ୍ତା ଆଉ ନାଇଁ କିଛି। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। ଏହି ପ୍ରକାରେ ରସ ପଞ୍ଚକର ପାଞ୍ଚଟା ଅକ୍ଷର ଗଲା। ହଁ, ହଁ। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଳା ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ। ଇ ଉଠରାଇ ବୋଲି ବେନି ଭୁଜା ତୁଳି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ହଇକି ବାପ ଧନ କଲା କାହ୍ନୁ। ହଇକି ରାଧା ମାଇ ଗୋ। ତୁମେ କେନ୍ଟା ଗୋ? ନାଇଁ, ନା, ମୋର୍ ହିସାବେ ଗୁଟେ ପଚରାମି ନା ପିଲାକେ। ଲୋକଟା କେତେ କହୁଥିବ। ତାହେଲେ ତୋର ମୋର ବି ଯିବା। ଯେ ମାଇ ଗୋ, ଏବେ ତ ମତେ ନିଅ ଗୋ ମାଇ। ନା, ହଁ, ମତେ ଲାଜ ଲାଗ୍ସି। ଇ ପ୍ରେମ ଭାବକୁ ନେଇ କର ମନା। ଏ, ତୁମେ ହଉଛ ପରଦେଶିଆ ଚଢ଼େଇ। ମୁଇଁ ପରଦେଶୀ? ତ କ୍ୟା? ତୁମେ ପରଦେଶୀ? ଇ ପ୍ରେମ ଭାବକୁ ନେଇ କର ମନା ଗୋ ମାଇ, ମାନି ଯା ସୁନା। ବିଦେଶୀ, ବିଦେଶୀ। ଇ ଭୟ ଖାଇବେ, ଇ ଧାଙ୍ଗରି ହଉଛେ, ଚମକି ଯାଉଛେ, ନାଇଁ କେଁ? ଚମକୁଛେ କେ? ଇ ପ୍ରେମ ଭାବକୁ ନେଇ କର ମନା, ସେ କଥାକେ ନେଇ କର ମନା ଗୋ ମାଇ, ମାନି ଯା ମନା। ନାଇଁ, ନାଇଁ, ନାଇଁ। ପ୍ରେମ ଭାବକୁ ନେଇ କର ମନା, ସେ କଥାକେ ନେଇ କର ମନା ଗୋ ମାଇ, ମାନି ଯା ମନା। ଆଗୋ ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ପିଲାକୁ ଲାଜ ନାଇଁ ଲାଗବାର୍ ନା? ଟିକେ କଥା ଭଲ ଲାଗେନି, ମୁଁ କହିଦେଉଛି। ପ୍ରେମ ବୋଲି ଅଢ଼େ ଅକ୍ଷର ସମସ୍ତଙ୍କର ବ୍ୟବହାର। ଓଡ଼ିଆରେ କହିଲେ ଗୋ ମାଇ ପ୍ରେମ। ଏ ଗୁଡୁ। ଚାର୍ଜର ନାଇଁ ଆନ, ବୋର୍ଡ ଖାଲି ନାଇଁ ନା। ପ୍ରେମ ବୋଲିକରି ଅଢ଼େଇ ଅକ୍ଷର, ଯେନ୍ତା କି ସମସ୍ତଙ୍କର ବ୍ୟବହାର ଜିନିଷ ହେ। ପ୍ରେମ କେତେ ଆମେ ମାକେ ପ୍ରେମ କରୁଛୁ, ବାପାକେ ପ୍ରେମ କରୁଛୁ। ଓଡ଼ିଆରେ କାଣା ବୋଲ? ଓଡ଼ିଆରେ କହିଲେ ପ୍ରେମ। ହିନ୍ଦୀରେ? ହିନ୍ଦୀରେ ପ୍ୟାର। ଇଂଲିଶରେ? ଲଭ୍। ଗଣିତରେ? ଗଣିତରେ 1, 4, 3। ଆର୍ ଭୂଗୋଳରେ? ଭୂଗୋଳରେ ପୃଥିବୀ। ଭୂଗୋଳ ଗୋଟେ ଆସିବା। ଭୂଗୋଳରେ I miss you. ଭୂଗୋଳରେ I miss you. ଆଗ ପ୍ରେମ ବୋଲି ଅଢ଼େଇ ଅକ୍ଷର ସମସ୍ତଙ୍କର ବ୍ୟବହାର। ଏ ଜାନି ଜାନି କେ ହେସ ଅଜନା। ଏ ଜାନି ଜାନି କେ ହେସ ଅଜନା ଗୋ ଧନ ମାନି ଯା ମନା। ପ୍ରେମ ଭାବକୁ ନେଇ କର ମନା, ପ୍ରେମ ଭାବକୁ ନେଇ କର ମନା ଗୋ ମାଇ, ମାନି ଯା ମନା। ବାବୁ। ମାଇ ଗୋ। ମତେ ହେ ପ୍ରେମ ପ୍ରେମ ଇଟା ମାନେ ମତେ ସବୁ ପସନ୍ଦ ନାଇଁ। ମାଇ ଗୋ। ହଁ। ପ୍ରେମ ବୋଇଲେ ଆମେ ସମସ୍ତଙ୍କୁ ପ୍ରେମ କରୁଛୁ ଗୋ ମାଇ। ନାଇଁ, ନାଇଁ, ନାଇଁ। ମୁଇଁ ତମକୁ ଯେନ୍ ପ୍ରେମ କରୁଛେ ସେଟା ହେଲା ଭିନ୍ନ। ତମେ ଗୋଟେ କେନ୍ତା ପ୍ରେମ କରୁଛ? ମୁଇଁ କେନ୍ ପ୍ରେମ କରୁଛେ ଜାନିଛ? ନାଇଁ ଗୋ। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ହୃଦୟକୁ କିଏ ଚୋରି କରେ କିଏ, ହୃଦୟ ବି ନିଜେ ଜାଣେ ନା। ପ୍ରେମରେ ପଡ଼ିଲେ ଓଠ ତଳିରେ କଥା କହେ ସିନା ଆଖି ପତା। ଆଖି ପତା। ଆଖିରେ ଆଖିରେ ଭାଙ୍ଗି ଦିଏ ଜଣେ ନୀରବତା। ନୀରବତାର ସ୍ୱପ୍ନ ଏତେ ସ୍ୱପ୍ନ ଦିଏ, ସପନ ତ ନିଜେ ଜାଣେ ନା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଏମିତି କି କେହି ମଣିଷଟେ ନାହିଁ ଥରେ କରି ନାହିଁ ପ୍ରେମ ଯିଏ। ଦିନେ ନା ଦିନେ ଏ ପ୍ରେମ ଋତୁ ଆସି ଜୀବନରେ ରଙ୍ଗ ଭରି ଦିଏ। ଜୀବନରେ ରଙ୍ଗ କେତେ ରଙ୍ଗ ଭରେ, ଜୀବନ ତ ନିଜେ ଜାଣେ ନା। ଜାଣେ ନା। ପ୍ରେମ କେତେବେଳେ କାହା ସାଥେ ହୁଏ, ପ୍ରେମିକ ତ ନିଜେ ଜାଣେ ନା। ଏଟା ତୁମର ଲାଗି ସୁନ୍ଦର କବିତା ଥିଲା ଗୋ ମାଇ। ନିଜ ସ୍ତ୍ରୀ ଯେତେ ସୁନ୍ଦରୀ ହେଲେ ବି ସ୍ୱାମୀକୁ ଲାଗଇ ପିତା। ପିତା। ନିଜ ସ୍ତ୍ରୀ ଯେତେ ସୁନ୍ଦରୀ ହେଲେ ବି ସ୍ୱାମୀକୁ ଲାଗଇ ପିତା, ଯେନ୍ତା କି ଆମର ରାଜେଶ ବାରି। ଆଉ ପର ସ୍ତ୍ରୀ କାଲି କୁତୁରି ହେଲେ ବି ମହୁ ଠାରୁ ଭାରି ମିଠା। ଏ ମା, ମୁଇଁ ଗୋଟେ କହୁଛେ। ସୁନ୍ଦର ଚିଜର ଅବସାଦ ନାହିଁ, ଯେବେ ଦିଶୁଥିଲେ ନୂଆ ଦିଶୁଥାଇ। ଭଲ୍ ଜିନିଷ କେ ଲୋକ ଏନ୍ତି ବାରମ୍ବାର ଦେଖ। ହଏ ଗୋ ସୁରୂପୀଳା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଅଛେ ଗୋ। ନାଇଁ ନା ଗୋ। ତମେ ତମର ଅଛେ ଗୋ ମାଇ। ତାଙ୍କର ତାଙ୍କର କରୁଥିସନ୍ ଲୋ ବନି। କାଲିର ତ ତିନ୍ ଚୁମଡ଼ି ମଦ ଆନିଛେ ଗୋ। ଆମର ଗାଁର ଲୋକେ ଜାନଲେ ମତେ ବାବୁ ଗୋ କେତେ କରବେ ମାନ। ଏ ବିନିମା। କେହି ନାଇଁ କରନ୍ ଗୋ, କିଛି ନାଇଁ ଜାନନ୍। ହଏ ଗୋ ସୁରୂପୀଳା ଶ୍ୟାମ ଘନ। ନାକ କେ କେନ୍ତା ବଡ଼ କରସନ୍ ଯେ? ଭଙ୍ଗା ନଖା। ଭଙ୍ଗା ନଖା, ଏ ମା, ଭଙ୍ଗା ନଖାଟା ଗୋଟେ କରିଥିବ ବୋଲେ ତ ହାବା ପେନ୍ ବୁଟିଟା କେନ୍ତା କରସିନୁ? ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ମନ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ନାଇଁ ନ ମନ। ଆଉ କାହା ଲୋକ ମତେ କେତେ କରବେ ହିନିମାନ। ପରା ଲୋକ ମତେ କେତେ କରବେ ହିନିମାନ। ହଏ ଗୋ ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଏ ମା ସ୍ୱରୂପିଲା ଶ୍ୟାମ ଘନ, ତୋର ଠାନେ ନାଇଁ ନ ମନ। ଏ ସିଡ଼ିଡ଼ି ଗନ୍ଧଲା ରେ ବୁଢ଼ୀ ପେନ୍ କେ ପଣକା ଉତରଲା। ଏ ହେ ସିଡ଼ିଡ଼ି ଗନ୍ଧଲା ରେ ବୁଢ଼ୀ ପେନ୍ କେ ପଣକା ଉତରଲା। ତୁମର ହାତର ଜିରା ମୁଦି ମୋର ହାତେ ଜିରା ହେଲା। ସିଡ଼ିଡ଼ି ଗନ୍ଧଲା ରେ ବୁଢ଼ୀ ପେନ୍ କେ ପଣକା ଉତରଲା। କାନି ସୁକା ବରି ରେ ଲୁଣା କନ୍ଦରି। ତମେ ଆମେ ନାଚୁଥିଲେ, ହାୟ ରେ ଧନ, ଦେଖ ରେ ଧନ, ସତେ ଧନ, ହାୟ ରେ ସତେ, ଦେଖ ରେ ସତେ। ଆରେ ମେହେଜି ମୁଁ। ଛାନି ସୁକା ବରି ରେ ନୂଆ ଘାଗରି, ଛାନି ସୁକା ବରି ରେ ନୂଆ ଘାଗରି। ହଗୋ କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍, ନାଇଁ ଠକବାର୍, ନାଇଁ ଠକବାର୍। ଠକୁଛ। ନାଇଁ ଠକବାର୍ ଗୋ। ଆଗୋ ରସ ପଞ୍ଚକର କଥା ଗୋ କାଏଁ ଯେ ନାଇଁ କହୁଛ? ରସ ପଞ୍ଚକର। କୃଷ୍ଣଚନ୍ଦ୍ର ବୋଲି କରି ଆମକୁ ତୁମେ ଠକୁଅଛ। ନାଇଁ ଠକବାର୍, ନାଇଁ ଠକବାର୍। ଆଗୋ ରସ ପଞ୍ଚକର କଥା ଗୋ କାଏଁ ଯେ ନାଇଁ କହୁଛ? ଇ କହ ଜଲଦି ରଙ୍ଗ ହଦି ଚୋ ନାଚି ପାତାଲ ପନ। କହ ଜଲଦି ରଙ୍ଗ ହଦି ଚୋ ନାଚି ପାତାଲ ପନ। ହଇ ଗୋ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ ମନ। ହେ ସୁରପିଲା ଶ୍ୟାମ ଘନ, ତୋ ଠାନେ ନାଇଁ ନ ମନ। ଏ ବାପେ। କହ ଗୋ। ମୋର୍ ନାଁ ରାଜେଶ ନାଇଁ ସେ ଗୋ ମାଇ। ବାପେଶ ବୋଲୁଛେଁ, ବାପକେ ବାପେଶ ବୋଲୁଛେଁ। ଓ, ବାପେଶ ବୋଲୁଛେଁ। ତାହେଲେ ମୁଇଁ ମାଇସ୍ ବୋଲମି ଗୋ। ମେସ୍ ବୋଲବୁ, ମେସ୍।